ଗୋଟେ ବିଜାର ଲାଗଲାନି ହୋ, ଫୋନ୍ ଫୋନ୍ ଆମେ ନ କର କି ଦଶହରା ଦେଖି ଆସ ବୋଲି କରି। କିଏ ହେଲେ ଫୋନ୍ କରବା? ଆଜିକାଲି ତ ତାକର୍ ଫୋନ୍ ସେମାନେ ବ୍ୟସ୍ତ, ତେବେ ମୁଇଁ ଫୋନ୍ କରବା ଅଛି, ମୁଇଁ ସେ କାକେ ଫୋନ୍ କରବି? ସେମାନେ ତ ତାକର୍ ଫୋନ୍ ସେମାନେ ବ୍ୟସ୍ତ। ଆମର ଆଜ୍ଞା ଗୋଟେ ଭେଟ୍ ହେଇଥିଲା 10 ବରଷ ତଲେ, ତାକର୍ ଗାଁ ଆଡ଼େ ବଢ଼ିଆ ଦଶହରା ହେଇଛି ବୋଲି କହିଥିଲା। ତାର୍ ନମ୍ବର ଅଛି, ଫୋନ୍ ଲଗେଇ ଦେଖିବି ତା। ଯଦି ଲାଗଲା ବୋଲେ ତ ଦଶହରା ଦେଖି ଯିବି ଆରେ। ସେ ଆର୍ মোক ଚିହ୍ନି ପାରବେ କି ନାଇଁ କି? ରିଙ୍ଗ ହେଲାନି, ହେଲାନି। ହଁ, ନମସ୍କାର ଆଜ୍ଞା। ହଁ? ହଁ, ନମସ୍କାର ବୋଲିନି। ହଁ, ନମସ୍କାର। ମତଲବ ସେ ବହିରାଟା ତ ଶୁନସି ବାକି ବେଶୀ କହିବାରଟା। ହଁ, କିଏ କହୁଥିଲ? ମୁଇଁ କହିଥିଲି ଆଜ୍ଞା। ହଁ? ମୁଇଁ ବୋଲେ କିଏ? ମୁଇଁ। ନା ନାଇଁ କି? ମୁଇଁ ବୋଲେ? ମୋର୍ ନା ପଚାର ଆଜ୍ଞା। ହଁ, ତୋର୍ ନା କି ନା? ହଇ ଆଜ୍ଞା, ମୋର୍ ନା ପଚାର। ତୋର୍ ନା ପଚାରି ପୁରା, କାର୍ ନା ପଚାରୁଥିଲ? 10 ବରଷ ତଲେ ଆମେ ଭେଟ୍ ଘାଟ ହେଇକରି ଖାତା ହେରଲୁ ଯେ, ତୁଇ ଆର୍ କହିରଲୁ ତା ଆମର୍ ଗାଁ ବାଟା ଦଶହରା ଦେଖି ଆସା ତୁନ୍ ବଢ଼ିଆ ହେଇଛି ବୋଲି କହିଲା, ସେଟା ପାଇଁ ଫୋନ୍ ଲଗାଇ ଦେଖିଲି ଆଜ୍ଞା। ହଁ, ଫୋନ୍ ଲଗାଇ ଯେ ଠିକ୍ ଅଛି, ହେଲେ ତୋର୍ ନା କି ନା? ଚିହ୍ନି ପାରୁନ ଆଜ୍ଞା? କଣ? ଚିହ୍ନି ପାରୁ ନାଇଁ କି ମୋତେ ଆଜ୍ଞା? ଚିହ୍ନି ପାରୁ ବୋଲେ କଣ? ତୋ କଥା ତ କିଛି ବୁଝି ହଉ ନାଇଁ। କି ବୋଲିନି? ନାଇଁ, ନାଇଁ, ଚିହ୍ନି ପାରୁ ନାଇଁ। ନାଇଁ, ନାଇଁ, ତୋ ଗାଁ କୋଉଠି? ଛାଟିଗୁଡ଼ା ଆଜ୍ଞା। ହେଁ? ମେନପଦର ପାଖର ଛାଟିଗୁଡ଼ା। ହାଇ ଦିନେ କହିଲି କି ନାଇଁ? କଣ କହିଥିଲୁ? ତୋର ଡିଟେଲ ନା ଟିକେ କହ ତ, ସବୁ ଯାକ କହ। ମୋର୍ ନା ଆଜ୍ଞା ହେଲାନି ପଛାର ମୁଦୁଲି ଆଜ୍ଞା। କାହାକୁ ପଚାରିବି? କଣ ପଚାରିବି? ମୋର୍ ଗାଁର ନା ହେଲାନି ଆଜ୍ଞା, ମେନପଦର ପାଖର ଛାଟିଗୁଡ଼ା ଆଜ୍ଞା। ତୋ ଗାଁ ନା ଜାଣିଛି, ତୋ ନାଁ କଣ? ତୋ ନାଁ କଣ? ବୁଢ଼ା ବୁଝି ନ ପାରଲାନି ହୋ। ମୋର୍ ନା ମାତ୍ର ପଛାର। ପଛାର, ମୋର୍ ନା ପଛାର ବୋଲଲାନି। ମୋର୍ ନା ହେଲାନି ପଛାର ମୁନ୍ଦଲି। ସେ ବୁଝି ନ ପାରଲାନି। ଏବାର ବୁଝାଇକି କହିଦେବି। ମୋର୍ ନା ହେଲାନି ଆଜ୍ଞା ପଛାର ମୁଦୁଲି, ମୋର୍ ଗାଁ ନା ହେଲାନି ଆଜ୍ଞା ଛାଟିଗୁଡ଼ା, ମେନପଦର ପାଖର ଛାଟିଗୁଡ଼ା। ହାଇ ଦିନେ କହିଦେଲି, ତାର୍ ନମ୍ବର ମିଶା ମାଗିଦେଲି। ହେଲେ ତୋ ନାଁ କି ନା? ତୋ ନାଁ କହୁନୁ? ନାଇଁ, ନାଇଁ, ନାଇଁ ଆଜ୍ଞା, ନାଇଁ, ନାଇଁ। କଣ ଇଆଡ଼େ ସିଆଡ଼େ ଗପୁଛୁ? ମୋର୍ ନାଁ ହେଲାନି ପଛାର ଆଜ୍ଞା। ତୋ ନାଁ ପରା ପଚାରୁଛି, କଣ ପଚାରୁଛୁ? ମୋର୍ ନାଁ ପଛାର ଆଜ୍ଞା। ତୋ ନାଁ କା ପଚାରୁଛି। ଆଜ୍ଞା, ତୋର୍ ନାଁ କାଇଁ ନା? କହୁନୁ। ସିଲସିଲ ପାଣ୍ଡେ ନାୟକ। ହଁ, ସେନ୍ତି ମିଶା ମୋର୍ ନାଁ ଆଜ୍ଞା। ହଁ। ତୋର୍ ନାଁ ଫାଣ୍ଡାଇ। ଆରେ ମୂର୍ଖ, ପାଣ୍ଡାଇ ନୁହଁ। ତୋର୍ ନାଁ ଫାଣ୍ଡାଇ। ପାଣ୍ଡେ, ପାଣ୍ଡେ। ନାଇଁ ଆଜ୍ଞା, ତୋର୍ ନାଁ ପାଣ୍ଡେ ନାୟକ ଆଜ୍ଞା। ସେନ୍ତି ମିଶା ମୋର୍ ନାଁ ପଛାର ମୁଦୁଲି ଆଜ୍ଞା। ହଁ, ହଁ, ହଁ। ସେମିତି? ହଁ, ହଁ, ମୋର୍ ନାଁ ପଛାର ମୁଦୁଲି ଆଜ୍ଞା। ହଉ, ଠିକ୍ ଅଛି, କହ, କହ। ଗୋଟେ ଧନ୍ଦାର ମାନେ। କଣ? ନାଇଁ, ନାଇଁ ଆଜ୍ଞା, ହାତେ ବଟେ। ଗୋଟେ ଧନ୍ଦାର ମାନେ। ସେ ପଛାର ମୁଦୁଲି ମିଶା ବୁଝି ନ ପାରଲାନି। ହଁ, ପଛାର କହୁଥିଲ କି? କହ, କହ। ଆଜ୍ଞା, ହଁ। ହଁ, ମୋର୍ ନାଁ ପଛାର ମୁଦୁଲି, ମୋର୍ ଗାଁ ନାଁ ହେଲାନି ମେନପଦର ପାଖର ଛାଟିଗୁଡ଼ା ଆଜ୍ଞା। ହଁ, ହଁ, ଏଥର ଜାଣିଲି। ହଁ, ଏବାର ଚିହ୍ନଲା। ବୋଲେ କାଇଟା କି, ଖାଲି ଓଲି ସବୁ ଦଶହରା ଦେଖି ଦେଖି ପୁରୁଣା ହେଲା। ହଁ, ଆସୁ, କି ମନା କରୁଛି କି ତମକୁ? ତମକୁ ତ କହିଥିଲି। ଆସୁ, ଗୋଟେ ରାତି ଥିବ, ଆଉ ଦଶହରା ଦେଖି ଯିବ, ଆଉ ଘରକୁ ପଳାଇବ, ହେଲା? ଆସୁ। ହଁ, ନମସ୍କାର ଆଜ୍ଞା। ହଁ, ହଁ। ରଖିଦେବି ତେବେ, ଆଇବୁ ତୁନ୍। ଆସ, ଆସ, ଆସ। ଫ୍ୟାମିଲି ସଙ୍ଗେ ଆଇବୁ, ହଁ? ଆସ, ହଁ, ଗୋଟେ ରାତି ରହିକି ଯିବ। ହଁ, ଆଜ୍ଞା, ହଁ। ହଁ, ନମସ୍କାର ଆଜ୍ଞା, ନମସ୍କାର, ରଖିଲି। ହଁ, ହଁ, ନମସ୍କାର, ନମସ୍କାର। ବାପରେ, ବଡ଼ ଧାନ୍ଦାର ବୁଢ଼ା ହୋ, ବାପରେ, ବୁଝି ନ ପାରେ। ଦଶହରା ଦେଖବା ଫାଇନାଲ ହେଇଗଲା। ସେ ସେଥି ରହିକରି ଗୋଟେ ରାତି ରହିକରି ସେଠି ବୁଲାବୁଲି କରିମି, ସେ ଦଶହରା ଦେଖିକରି ଆସିସି ତାନ୍ଦରା ନୁ ହେଇକରି। ତମେ ଫୋନ୍ କରା, ଆରେ ଏନ୍ତି ଗୋଟେ ରାତି ରହିବା ବ୍ୟବସ୍ଥା କରବା ସାର୍, ଦଶହରା ଦେଖି ଯିବା ସାର୍ କାଏ। ତେ ମୁଇଁ ସା ଫୋନ୍ ଫୁନା କଲି, ତ ଦଶହରା ଦେଖି ଯିବାର କା। ତେବେ ତୁମେ ସେ ଯା, ମୁଇଁ ସେ ଯିବି, ହାଁ?